ດີຕອນເຊົ້າເດີ ຕອນນີ້ກຳລັງຊິຕຽມໂຕລົງສາລະວັນສະກ່ອນນະຄະ. ມີປາລູກປາເຕົ້າຝາກລູກໄວ້ກັບຍາຍນີພີ່ນ້ອງເອີຍ. ລົງກະລົງຊິສວຍໆເອົາພີ່ນ້ອງເອີຍ. ອັນນີ້ເອົາໜໍ່ໄມ້ແລ້ວບໍ່ໄດ້ລົງໄປຝາກແມ່ຍ່າເດີຈ້າ. ນາງໂອເພິ່ນວ່າເພິ່ນຢາກ ກະເລີຍລົງໄປເອົາໜໍ່ໄມ້ສີ່ໜໍ່ຄ່ະ ສີ່ໜໍ່ລົງໄປຕົ້ມ ຈ້ຳແຈ່ວ ເປັນກະສອບອັນນີ້ລະ ກັບເຫັດນິດໜ້ອຍຈ້າ. ນີ້ຄືລົງໄປເລີຍ ຜັກອີ່ຕູ່ກັບຜັກຂະແຍງ ຢ້ານມັນບໍ່ມີຢູ່ພຸ້ນ. ອັນນີ້ເປັນເຫັດສອງສາມຖົງ ສອງຖົງ ກະເຫັດພໍໜ້ອຍໜຶ່ງ. ໃສ່ກັນເລີຍ. ນີ້ລະ ລົດກະຫາຮອດກະທ່ຽງພຸ້ນລະພີ່ນ້ອງເອີຍ. ລົດຈະເຖິງກໍທ່ຽງພໍດີ. ເພາະວ່າເສື້ອຜ້າກະບໍ່ໄດ້ຖືເອົາຫຼາຍດອກຄ່ະ ຊຸດສອງຊຸດ ກະລົງໄປປະມານສອງສາມມື້ນີ້ແຫຼະພີ່ນ້ອງເອີຍ. ນີ້ວັນທີ 16 ດ້ວຍໃຊ່ໄໝ? ມື້ຄືນຝັນວ່າຖືກຫວຍ ຝັນວ່າຖືກຫວຍອີ່ຫຍັງບຸ ຫວຍ 28 ບໍ ບໍ່ 28 23 ນີ້ລະ ຝັນວ່າຖືກກະຊິບໍ່ຖືກ ຝັນວ່າຖືກກະຊິບໍ່ເປັນຈິງແນ່ບໍ ເພິ່ນວ່າ. ແປດ 800 ແລະ 800. ມາຈ້າ ໃສ່ແນວນີ້ເອົາ ເດີນທາງກັນ ສ່ຳນີ້ລະ ບໍ່ໄດ້ອີ່ຫຍັງອັນເນີ້ຍ. ແນ່ ໝວກກັນນັອກຍັງບໍ່ເອົາ ເອົາໄປເບິ່ງລູກເບິ່ງເຕົ້າຊະກ່ອນ ນ້ອງເອີຍ. ເດັກໆ ເດັກໆ ຢ່າເປັນອະໄລນະ. ฉันลงไปตามหาพ่อเธอก่อน ฉันลงไปตามพ่อเธอกลับมาก่อน ຢ່າເປັນອີ່ຫຍັງເດີລູກເດີ ກິນເຍີະໆ ກິນເຍີະໆ ໂຕເລັວໆ ເດີຈ້າ. ເນີ້ຍ ນາງອັນນີ້ ຮູ້ ໄປມື້ສອງມື້ ອັນນີ້ສີດຢາຄົບສາມເຂັມແລ້ວ ນາງຕຸ້ຍນຸ້ຍນີ້ ໄອຮອກໆ ແຮກໆ. ດຽວນີ້ລ້າງຄອກ ເຢັນ ຝົນບໍ່ຕົກແລ້ວກະຮ້ອນແລ້ວບາດນີ້ ຝົນບໍ່ຕົກແລ້ວກະຮ້ອນ. ແນ່ໆໆໆ ຢາກສີດຢາບໍ? ອາຫານໝົດສອງກະສອບແລ້ວຈ້າ ຖ້າຕຶກຄຶກ ຖ້າຕະລຶກຄຶກ. ມາເດັດເຂົ້າຍັງ ໂອ້ຍ ໝໍໜ້າຈະແມ່ນໝອງ ໝອງຈິງໆ. ແນ່ນະ ນ້ອຍໆນະ ໃຫຍ່ສ່ຳໝູ່ເລີຍເດີພີ່ນ້ອງເອີຍ. ໝໍນະນອນຢູ່ ໂຕທັນເພື່ອນຢູ່ເດີ ນ້ອຍກະໄດ້ ກິນເກັ່ງ. ເອົາ ໂຕເລັວໆ ນີ້ກະຊິອອກເດີນທາງລະ 7 ໂມງກວ່າພີ່ນ້ອງ. ໂອ້ຍ ໜ້າກະຍັງບໍ່ທັນໄດ້ຖ່າຍຫຍັງ ມາລື່ນຢູ່ ແຈ່ນແວ່ນ ແຈ່ນແວ່ນ. ອັນທາງຈາກນີ້ຂຶ້ນປາກຊ່ອງນີ້ແຫຼະ ແຕ່ວ່າມັນຊິຂຶ້ນທາງບາດແຈອຳມາລາດແຫຼະ ເພາະວ່າທາງນີ້ມັນຂຸມຊະເຫຼືອເກີນ ກະບໍ່ໄດ້ແຕກຕ່າງກັນຢູ່ ແຕ່ວ່າມັນກະບໍ່ຂຸມປານໃດນະ. ເພື່ອຮອດພຸ້ນກະພຸ້ນແຫຼະ ເກືອບທ່ຽງ ຄັນຂີ່ລົດຊ້າກະ ຄັນຂີ່ໄວກະປະມານ 11 ໂມງ ກະອາດຊິຮອດເນາະ. ໄປຈຸດທູບຊະກ່ອນພີ່ນ້ອງເອີຍ ບອກລາ ບອກລາ ແບບວ່າບອກກ່າວວ່າຊິໄປໃສມາໃສກະ ດູແລໝູນະ ປ້າກັບຫຼານ ສອງສາມວັນ. ສະບາຍດີພີ່ນ້ອງ ໄວ້ ເດີ ຜູ້ສອງເອື້ອຍນ້ອງເຮົາກະຂຶ້ນມາ ແຕ່ພາກັນໄປສາມເຂົ້າ ຂຶ້ນມາແລ້ວ ຂຶ້ນມາແລ້ວເດ້ພວກ. ໄປພີ່ນ້ອງເອີຍ ຫາຊິຮອດ ໄປ ເດີນທາງປອດໄພ. ເຮົາຊິຮອດບໍ່ ຈັກຖົງມືກໍຂາດ. ເຈີກັນຮອດປາກຊ່ອງ. ໂອ້ຍ ອີ່ຫຍັງອັນນີ້? ທຸຈ້າກ່ອນໄດ້ໄໝ? ສະຫວັດດີຄ່ະ. ຍັງລືມເລີຍ. ໂອ້ຍ ບໍ່ເກັ່ງສ່ຳນ້ອງວິນຊະ. ໂອ້ ມານອນ ນີ້ ນີ້ເດີນຂຶ້ນປາກຊ່ອງນີ້ແຫຼະ ພໍຊິຮອດ. ໄປຄ່ອຍມາ ເດີນທາງປອດໄພ ຄ່ອຍໄປ. ດູແລໝູຈ້າ. ຄັນແມ່ນເປັນແນວໃດກໍໂທຫາ. ໂອ້ ພີ່ນ້ອງ ຕອນນີ້ເຮົາກໍເດີນທາງມາຮອດເຊບັ້ງຫຽງ ພີ່ນ້ອງ. ບາດ ເບິ່ງນ້ຳ ຂະໜາດນ້ຳລົດແລ້ວໄດ໋ນີ້ນະ ລົດແລ້ວໄດ໋ນີ້. ນ້ຳໄຫຼຕາດໆ ເປັນຕາຢ້ານຮ້າຍ. ອັນນີ້ຄືເຊບັ້ງຫຽງເນາະ ພີ່ນ້ອງເອີຍ. ກໍຊິຕໍ່ກັນມາໝົດ ທັງເຊບັ້ງໄຟ ເຊຫຍັງພຸ້ນລະຄ່ະ. ແລ້ວກໍຊິໄຫຼລົງແມ່ນ້ຳໂຂງໂຕນີ້ ໄຫຼລົງນ້ຳໂຂງນະຈ້າ ນະຈ້າ. ໂອ້ຍ ເປັນນ້ຳໂພດໂພອີ່ຫຼີໄດ໋ ຕາຢ້ານ. ວັນນີ້ເຮົາກໍເດີນທາງມາຮອດເຊບັ້ງຫຽງ ພີ່ນ້ອງ ກໍຍັງບໍ່ທັນໄດ້ເຄິ່ງງ່າຍ. ຈັກໂມງແລ້ວຄະຕອນນີ້? 4 ໂມງແລ້ວ. ໂອ້ຍ ລົດກໍບໍ່ລົງ. ເຮົາກໍ 8 ໂມງ ຊິ 9 ໂມງແລ້ວ. ອີກ 2 ຊົ່ວໂມງເຖິງຈ້າ. ເຮົາກໍຂຶ້ນໄປຢູ່ໄປຍາມ. ໄປ ເດີນທາງຕໍ່ຈ້າທຸກຄົນ. ແວະໄປຖ່າຍອັນຂົວເຊໃຫ້ເບິ່ງຊື່ໆນີ້ແຫຼະຈ້າ. ເຊບັ້ງຫຽງຫາ. ມາຮອດນາປົງແລ້ວພີ່ນ້ອງເອີຍ ແຕ່ວ່າຕ້ອງແວະຊື້ປີ້ງໄກ່ເຂົ້າໄປກິນຊະກ່ອນ. ມາຮອດນາປົງຕ້ອງແວະຊື້ປີ້ງໄກ່ ມຶນໝົດກີບ ມຶນໝົດມືໝົດກົ້ນ. ໄປກິນພໍດີກິນທ່ຽງ ພໍດີເພິ່ນຮອດຈັກໂມງ? 10 ໂມງ. ອຸ້ຍ ກໍເລັວຢູ່ເນາະ. ໄປກິນເຂົ້າກັນຮອດ ເຂົ້າກັນຢູ່ຮອດເຮືອນ. ອອກມາປະມານ 8 ໂມງ ມັນມາສາຍ ແຕ່ບ້ານເຮົາຂຶ້ນມານັ້ນແຫຼະ ເພື່ອຊິຮອດຫົນທາງ. ໂອ້ ສະຫວັດດີເດີພີ່ນ້ອງ. ເຖິງບ້ານແລ້ວພີ່ນ້ອງ ເຖິງບ້ານແລ້ວຈ້າ. ນາງຂັບລົດໄວອີກ. ໂອ້ຍ 80 ຂ້ອຍຈົນບໍ່ເຫັນ. ໝາກຮຳນັ້ນຊິເກັບກິນນະ ຫັນກະຖັງ. ຂ້ອຍວ່າ ເອົ້າ ຄືບໍ່ຮອດປາກສຳພັນຈັກເທື່ອ ບໍ່ໄດ້ ພັດວ່າ ເອົ້າ ຊິຮອດອັນນາປົງ. ແໝ ກຳລັງເອົາໝາກຮຳມານອນ ກຳລັງໂທຫານາງວ່າຢູ່ຮອດໃສລະ ອອກມາແລ້ວບໍ່? ພັດວ່າຮອດແລ້ວ ເພາະວ່າກ່ອງນີ້ນະ ອັນໜຶ່ງນະ ສາວລາວຂໍ ລາວຢາກໄດ້ ໃຫ້ລາວໂລດແຫຼະ. ເຮົາກໍເລີຍໃຫ້ລາວຊະ ອັນໜຶ່ງລາວຂໍ. ອັນນ້ອຍບໍ່ໄດ້ ບໍ່ໃຫ້ລາວ. ລາວອັນນ້ອຍຫັ້ນແຫຼະ. ອັນນ້ອຍມັນກະທັດລັດເວລາເຮົາສົ່ງຂອງ. ລາວຢາກໄດ້ອັນນ້ອຍລາວວ່າ ເຮົາບໍ່ຢາກໃຫ້ປານໃດ ແຕ່ລາວກໍເລີຍເອົາໃຫ້ຊະ ອັນໜຶ່ງ. ແຊັດຖາມລາວແລ້ວມື້ເຊົ້ານີ້ວ່າ ດີຂຶ້ນເລື້ອຍໆຢູ່ ເອົາວ່າ ເຫັນໝໍຕາຍສົ່ງແບບວ່າຕອນເຂົາສ່ອງກ້ອງ ຕອນເຂົາສ່ອງກ້ອງມາໃຫ້ເບິ່ງຢູ່ ແຕ່ຍັງບໍ່ທັນໄດ້ໂທຖາມວ່າມີອີ່ຫຍັງບໍ່ ແຕ່ວ່າອາການກໍລວມໆແລ້ວກໍຄືດີຂຶ້ນນະພີ່ນ້ອງ ແຕ່ມື້ວານນີ້ໄປນະ. ຄັນມັນມີແຕ່ກະ ເພາະວ່າຂຶ້ນໄປພຸ້ນແລ້ວມັນອາດ ຂຶ້ນໄປພຸ້ນແລ້ວມັນອາດຊິແບບວ່າ ເຂົາໃສ່ຢາແບບມັນຖືກຫັ້ນນະພີ່ນ້ອງ. ບັດຢູ່ໂຮງໝໍນ້ອຍຢູ່ ຄືຍ້ອນຫຍັງ? ຍ້ອນກັບເຂົາ ໝໍເຂົາເບິ່ງ. ໝໍເຂົາເບິ່ງ ອັນນີ້ບໍ່ໄດ້ເບິ່ງ. ຢູ່ນີ້ນັ້ນມີແຕ່ເຂົາໃຫ້ນອນພີ່ນ້ອງ. ຢາສ່ວນມາກທີ່ກິນນັ້ນ ຄືເຂົາຂຽນໃຫ້ເຮົາອອກໄປຊື້ຢາຢູ່ຂ້າງນອກ. ເອົາ ເວົ້າງ່າຍໆ ກໍເລີຍມານັ່ງຄິດເວົ້າກັບເພິ່ນວ່າ ເຂົາບໍ່ໄດ້ຈ່າຍຢາຢູ່ໃນໂຮງໝໍເດ້ພີ່ນ້ອງເອີຍ. ຢາກໄດ້ຢາຫຍັງກໍມີແຕ່ໄປຊື້ເອົາຢູ່ຮ້ານຄ້າຂ້າງນອກ. ເວົ້າມື້ເຊົ້ານີ້ ທີ່ເພິ່ນໂທມາບອກວ່າ ຮູ້ຈັ່ງຊີ້ກໍຍ້າຍແຕ່ເຫິງແຫຼະເພິ່ນວ່າ. ໂດຍໄປເສຍເວລານອນຢູ່ຫັ້ນພີ່ນ້ອງ ຕັ້ງ ເສຍຍ້ອນເດີ ໄປເຮົາ ເພື່ອເຮົາຢາກໄປປິ່ນໄປປົວ ບັດ ມີແຕ່ໝາກພິກແຫ້ງ ໝາກພິກເປັນກໍບໍ່ມີ ເບິດ. ຢູ່ໃນກະປຸກນະ ກະປຸກໃຫຍ່. ເຮົາກໍກິນກ່ອນພີ່ນ້ອງເອີຍ ຫິວເຂົ້າ ແວະຊື້ປີ້ງໄກ່ ເຮົາກໍບໍ່ທັນໄດ້ກິນຄືກັນ ເຂົ້າທ່ຽງ ເຮົາຖ້າເພິ່ນລົງມາ. ແຕ່ຕອນນີ້ກໍຄື 10 ໂມງ ຜັດອັນນີ້ເນາະ. ເອີ 11 ໂມງຍັງ ເຜັດອັນນີ້ນະ. ກະບໍ່ປານໃດ ກິນໂລດນະ ມີແຕ່ເຮົາ. ຄືເວົ້າ ມັນກໍເປັນອະໄລຍາກ ແມ່ນ້ອງມັນຈະກິນເຜັດ ເອົາໜໍ່ໄມ້ລົງມາອີກແລ້ວ ຈະກິນໜໍ່ໄມ້ເດ້ ເອັຟຊີວ່າຢາກກິນໜໍ່ໄມ້. ຊິຕົ້ມພີ່ນ້ອງ ຂ້ອຍຢາກກິນແຮງອີ່ຫຼີ ຂ້ອຍຊິໄປຫາກໍໄປຫາບໍ່ໄດ້ ຄາຫຼານ ວ່າຊິໄປຊື້ຕະຫຼາດກໍໄປບໍ່ໄດ້ ເພາະໄປກໍມັນບໍ່ມີຄົນມາຂາຍຊ້ຳ ຕະຫຼາດ ນ້ຳມັນຖ້ວມ. ຍັງບໍ່ກ່ຽວຢູ່. ເອີ ຢູ່ຫັ້ນຍັງບໍ່ກ່ຽວ ບໍ່ໄດ້ຖິ້ມແຫຼະ ມັນເພິ່ງສຸກ ມັນເພິ່ງຖອກ ເຂົ້ານາແຊງຍັງກ່ຽວບໍ່ແລ້ວຢູ່ເດ້ພີ່ນ້ອງ. ມື້ນັ້ນໄປເຫັນກັບອີ່ແມ່ ອີ່ແມ່ຍັງຕົກໃຈ. ທາງບ້ານນະ ເຂົາດຳບໍ່ແລ້ວ. ອີ່ແມ່ຍັງວ່າ ປີດ ອີ່ຫຍັງເດ້ ເຂົ້ານາແຊງບໍ່ທັນໄດ້. ເຂົາກໍຢູ່ອີ່ຫຍັງຈະຈັ່ງບໍ່ກ່ຽວ ໃສ່ກະທຽມເຈົ້າ. ໃນກະຕ່າໂຕນັ້ນ ຢູ່ໃນແອບນີ້ກໍມີ. ໝູກໍຈະດີໄວ້. ຄົກອັນນີ້ ສີດຢາ. ຄົກອັນນີ້ຈັກວ່າຈັກປີລະ. ສີດຢາຄົບ ໄອກໍແຮງກັບພໍສີດ. ສີດເອງບໍ່? ສີດເອງ ຕ້ອງສີດເອງນະຄະ ໄປຕິດຕາມເຂົາມາສີດ ຍາມໃດເຂົາຊິມາສີດ ໝູຕາຍກ່ອນ. ຈັກວ່າເຂົ້າໜຽວບໍ່ຈັກເດ ເພາະວ່າອຸ່ນເຂົ້າເຢັນໄດ້ມື້ເຊົ້າ ເບິ່ງເຂົ້າກ່ອນ. ໃນນີ້ມັນເປັນອັນໜອງເດ້ ໂອ້ຍ ມີດເນາະ ຊື້ໃໝ່ເຫຼີ? ມັນມີອັນໃໝ່ຫຼາຍອັນຢູ່ ທີ່ເຂົາຊື້ມາແຕ່ກຸງເທບ ບໍ່ໄດ້ມາໃຊ້ ລາວຍັງໃຊ້ອັນເກົ່າ. ໂອ້ຍ ຫິວເຂົ້າເດ້ ຫິວເຂົ້າ ມື້ນີ້ໄປກິນແລ້ວກໍປານນັ້ນແຫຼະ. ລົດນີ້ມັນເໜື່ອຍຢູ່ນະ. ກິນກັບປີ້ງໄກ່ນາປົງພີ່ນ້ອງ ປີ້ງໄກ່ນາປົງຄືບໍ່ສຸກ ເອື້ອຍອອດຊື້ມື້ນະ ລາວຊື້ມາສອງໂຕ ມື້ລາວມາຮອດ ແຊບ ແຊບ. ອັນນີ້ ແບ່ງໃຫ້ເຂົາໂຕໜຶ່ງກິນ ກິນໄດ້ກິນເຄິ່ງດຽວຊັ້ນນະ ເພິ່ນເອົາໄປຂຶ້ນໄປນຳ. ຕຳພໍເປັນແຈ່ວຊື່ໆແຫຼະ. ເອົາໃສ່ກະໂຕກເລີຍໂລດ. ແຊບຢູ່. ພໍ ພໍ ເຄັມນະ ຄືອະໄລ ທຳໄມມັນຂາວແກ່ນແລ່ນ? ຂົ້ວຊີ້ນ ຂົ້ວກໍບໍ່ມີ ບໍ່ມີຫຍັງ ຂົ້ວແກ່ນແລ່ນຄັບ. ເອົາມາໃສ່ປີກໄກ່ ມາຈ້າພີ່ນ້ອງ ມາກິນບໍ່ ປີ້ງໄກ່ນາປົງພີ່ນ້ອງ ປີ້ງໄກ່ນາປົງກັບແຈ່ວໝາກຫຸ່ງພີ່ນ້ອງ. ສ່ວນນີ້ບ່າວລິໂອເຮັດນຳເຂົາ ຂົ້ວໝູພີ່ນ້ອງ ຂົ້ວເນື້ອໝູ. ປະ ໄປກິນນຳກັນພີ່ນ້ອງ ມີຜັກກະຖິນດ້ວຍເນາະພີ່ນ້ອງ. ອັນອີໂຈມາກະຫາກເບິດ ບ່ວງຄືບໍ່ເອົາວະ? ບໍ່ເອົາດອກນະ ໄປໂລດ. ເອົາມາພີ່ນ້ອງ ກິນເຂົ້າ ໄປຕາມຄລິບໜ້າກໍແລ້ວກັນເນາະ. ນີ້ເກັບພາບບັນຍາກາດໄວ້ສ່ຳນີ້ ຂອບຄຸນ ຂອບຄຸນພີ່ນ້ອງເບິດສູ່ຄູ່ສູ່ຄົນ ຮອດເຮືອນເຖິງຊານແລ້ວເດີຈ້າ ຕາມຄລິບໜ້າພີ່ນ້ອງ.